କଣ୍ଠରେ ଡାକୁଛୁ ପୁତା। କେତେଟା କଣ୍ଠ ଅଛେ ଯେ ବୁଆ? ତିନଟା କଣ୍ଠ ଅଛେ। କାଁ କାଁ କଣ୍ଠ? ଗୁଟେ ମାଧୁର୍ଯ୍ୟ କଣ୍ଠ। ଆର୍ ଗୁଟେ? ଗୁଟେ କୁକିଲ କଣ୍ଠ। ଆର୍ ଗୁଟେ? ଆର୍ ଗୁଟେ ମଲ କଣ୍ଠ। ବଲେ କେନ୍ କଣ୍ଠରେ ଡାକ? ତୁଇ ମଲ କଣ୍ଠରେ ଡାକୁଛୁ, ହେଥିର୍ ଲାଗି ନି ଶୁନବା। ହେଥିର୍ ଲାଗି ତ। କୁକିଲ କଣ୍ଠ ଡାକ। ନାଲୋ ବହୁ। ଓ ବୁଆ। ଯେ ନାଲୋ ବହୁ। କାହିଁ ଦେଲ? ଏତେବେଲେ ତ ମୁଇଁ ଏତ୍କି ପରାପାଟେ ଖୁଜି ଗଲି, ନାଇଁ ମିଲଲ। ଆର୍ କେନେ ଲୁକିଥିଲ ଯେ ପୁରା ଭକ୍ ଭକ୍ କାତେଲେ, ଭକ୍ ଭକ୍ କାତେଲେ, ଭକ୍ ଭକ୍ କାତେଲେ ହେଇକରି ପଲେଇ ଆଇଲ ବୋଲୁଛେଁ। ଆମର୍ ଘର୍ ଭିତରେ ଥିଲି ଲୋ ବନେ। ମଚା ଘରେ ଥିଲେ ତୁମର ବହୁ। ମଚା ତଲେ କାଁ କରୁଥିଲା ଗୋ ମାମୁ? ଫିତା ଖୁଚୁଥିଲା। ହେଠି ହେଇଥିଲା ବା। ହେଥିର୍ ଲାଗି ଗୋ। ହଏ। ଯେ ନାଲେ ବହୁ। ଓ ବୁଆ। ଆମର କିଏ ଯେ ଲୋ ପିଠା ଡାଲିଆ ଲିଆ ଗୁର୍ ଗୁର୍ ବାସି ଯାଉଛେ ବୋଲୁଛେ। ତୁମର ନନି ଶୁଙ୍ଗୁଛେ କାଁ ଗୋ? ହଏ। ଏ ଗୋ, ଏଟା ଅଲଗା ବାସିଟା କେନ୍ତା ଗୁଟେ। କେନ୍ତା? କେନ୍ ହଉଛେ ଗୋ? କେନ୍ତା, କେନ୍ତା? ଏଟା କେନ୍ତା ମେଞ୍ଜି ମେଞ୍ଜି, ମେଞ୍ଜି ମେଞ୍ଜି, ମେଞ୍ଜି ମେଞ୍ଜି ସେଣ୍ଟ ହଉଛେ। ମକର ଲୋ, ରିସ୍ମି ନା ଆବୋ ବୋଲେ କଥାଟେ କହିମି ବୋଲୁଛେ। କାଣା ଯେ? ରିସ୍ମି ନା ଆବୋ ବୋଲେ କହିମି ବୋଲୁଛେ। ନାଇଁ ରିସ୍ମି ହଏ ଲୋ। ହେଟା ତମର ମକର ଆସିଛନ୍ ଲୋ। ବା, କେନ୍ ମକର ଆଇଛନ୍? ସେ ଗୋପପୁରିଆ ତମର ଦୂତୀ ମକର ଆସିଛନ୍। ଗୋପପୁରର ଉଦ୍ଧବର ମା। କେନେ ଅଛନ୍? କାଁ ହେଲା ଯେ ଆଇଲେ ବୋଲଛୁ କାଁ? ହଏ। କାଣା କହେମି ଗୋ ମା, ତମେ କାନୋ ବିହା ବରପନ ନି ହେବାର୍। ସେ ବୁପରି ବିହା ହେଲା, ଦେଶୀ ବର ଘର ଗୁଟେ କରିଥିଲା, ଛାଡ଼ିଦେଲା। କାଁ ଘର ବର କରିଥିଲା? ଦେଶୀଟା, ଦେଶୀଟା। ଦେଶୀଟା। ବୋଲେ ଦେଶୀ ଘର ତା ଅଲଗା ଆସି। ତାଇର୍ ବର୍ଷେ କି 6 ମାସ ଗଲା, ଆରୁ ବିହା ହେଲା, ହେଲା, ହେବାକେ ହେଲା, ପଞ୍ଜାବୀ ଘରଟି କଲା। ବା, ପଞ୍ଜାବୀ ଘର ତା ତ ରୁଟି ଖାସନ୍ ଯେ। ପଞ୍ଜାବୀ ଯେତେବେଲେ ମାର୍ ଲାଗଲେ, ପଞ୍ଜାବୀ ଦାଢ଼ି କେନ୍ତା ଧରି ପକାସି ଯେ। ହଁ, ହଁ। ପଞ୍ଜାବୀ "मुझे छोड़ दे, मुझे छोड़ दे, मुझे छोड़ दे" ବୋଲେ, ଲଟକି ଥିସି ନ। "तुझे नहीं छोड़ूंगी, नहीं छोड़ूंगी, नहीं छोड़ूंगी" ବୋଲସି। ସତେ କେଁ? ହଏ। ଯେ ନାଲୋ ବହୁ। ବଉଆ। କେନ ସେ ମକର ଅଛନ୍ ଯେ? ମକର କେନ ଅଛନ୍? ତମେ ଯେନ୍ କଦଲୀ ଗଛ ଗୁଟେ ନାଇଁ ଜଗେଇଛ କେଁ? ହଏ, ହଏ। ସେ କଦଲୀ ବାରିରେ ଅଛନ୍। ବା, ହେ କଦଲୀ ମୋର୍ ସବୁ ନେଇ ଖାଇ ନେଇ ଇଟା। ହଏ, ଆଇଲା ବେଲେ ବଇଲେ ଗାଡ଼ିରେ ଆଇଲି ଯେ ମୋର୍ ପେଟ୍ ଗରମ ହେଇଯାଇଛେ, ଆର୍ ତମର୍ ନିନି ଯେନ୍ କଦଲୀ ଗଛ ଜଗେଇଛନ୍, ଫଲିଛେ କାଁ ଯେ ଯାଇକି ମୁଇଁ ଖାଉଥେଇସି ବୋଲିକି ଯାଇଛନ୍ ଲୋ ନନି। ସତେ କେଁ? ହଁ, ହଁ। ଯେ ଡାକଲେ ଏବେ? ହଏ, ଡାକଲେ ଶୁନବେ। ନା ହୋ ମକର। ନା ହୋ ମକର। ଆସ ତ ଲୋ, ଆସ ତ। କେନ୍ତା କେ? ଚାର୍ ଚାର୍ ପଟ, ଚାର୍ ଚାର୍ ପଟ ରୁଟି ଘିଚି ଦେଇଛ, କେନ୍ତା ହଉଛେ? ରୁଟି ନାଇଁ ଖାଉ ଆମେ। ନାଇଁ ଖାଇବୁ, ରୁଟି ଖାଇଛ, ଦି ନନ୍ଦ ଭଇଜ ଛୁଟି। ଯେ ନା ହୋ ମକର। ଉଲଗିଟେ ହଉଛେ ଲୋ, ଉଲଗିଟେ। ଏ ଦଇ ଖା ଦଲ ଦଲଉତା, ମଇ ଖା ମାଲ ମାଲଉତା, କଙ୍କର ଖା ଯେ କର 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 ଦୁଦିଟା ଅଣ୍ଡା ଦିଅ। କର କର ହଉଛେ ଗୋ। ଇବା ଡବଲ ନି ଦେବୁ, ଡବଲ ଦେଲେ ଛିଡ଼ି ଯିବୁ, ଦିନକ ଗୁଟେ ଦେବୁ ରେ ମା। ଯା ତ ଛିଡ଼ିଛୁ, ଛିଡ଼ିଛୁ। ଆର୍ ଛିଡ଼ି ଯିବୁ ରେ, ଗୁଟେ ତି ଛିଡ଼ି ଗଲ ନା, ଆର୍ ଗୁଟେ। ବାଲା କୁଡ଼ା ବା ଚାଖନା ଚଲୁଥିବା ହେଲେ। ଯେ ନା ହୋ ମକର, ଏକଲା ଆଇଛ କେଁ? ଯେ ତ ତୁମେ ତ ଛୁଆ ପିଲା, ଯା ଉଠ ଖଣ୍ଡିଆ ଡଣ୍ଡିଆ କରି। ହେ ତୁମର ବହୁ କେନୁ, ତୁମର ବହୁ କେନ୍ତା ଛିଡ଼ି ଯାଇଛେ, ଏଟାକେ ଭିଟାମିନ୍ ନାଇଁ ପଡ଼ବାର କାଁ ବୋଲଛେ। ଏ ଭିଟାମିନ୍। ଅରିଜିନାଲ ନା ଡୁପ୍ଲିକେଟ ପଡ଼ୁଛେ? ଏ ଭିଟାମିନ୍ ନାଇଁ ପଡ଼ବାର ଗୋ, ସେ ଏଟା ପଡ଼ସି। ସି ଭିଟାମିନ୍ ପଡ଼ସି, ଏ ଭିଟାମିନ୍ ନାଇଁ ପଡ଼ବାର। ଯେ ତୁମର ବହୁ କାଣା କହେଲେ? ମୋର୍ ବହୁ ଆର୍ କାଁ ବୋଲବା, କିଛି ନାଇଁ କହେବା। ଯେ ତୁମ ଦେବ କି? କାଣା ଦେମୁ କି? ଦେବ କି? ନାଇଁ, ନାଇଁ, କାଣା ଦେମୁ କି? ହଏ, ଖାଇବା ଟାଇମ୍। ହଉ, ଦେଖ ତ ମା ପର ଲୋଲ ହେଇ। ଆରେ, ରହିଖିଆ। ଏ ର, ତୁଇ ଭାଲେ ଥା। ହଏ। ଯେନା ହୋ ମକର। ମାଇନ୍ ବ୍ୟବହାର ତ ବୋଲେ ବାଟା କିଛି ନାଇଁ। ବସୁଦେବ ଆର୍ ଦେବକୀ ଘର ପିଲା କହି ପଠେଇଛେ ବୁଲଛ। କାଁ ବୋଲି କହି ପଠେଇଛନ୍ ଯେ? ଏ, ସେ ଦେବକୀର ପିଲା କହି ପଠେଇଛେ ଯେ ମୋର୍ ମାଉସୀ ନାଇଁ ଆଇଲେ ଚଲବା। ହଁ, ହଁ। ହେ, ନାଇଁ ଆଇଲେ ବିଲେ ଚଲବା। ମୋର୍ ମାଇକେ ଟିକେ ଆନବ ଯେ, ମୁଇଁ ଦେଖମି ଦୁତି। ଆର୍ ମୋର୍ ମାଇକେ ଦେଖଲେ ପଟକଲା ଜର୍ ଛାଡ଼ି ଯିବା ବୋଲା ଯେ ମୁଇଁ ନାଇଁ ଯେ ମା, ତୁମର୍ ଭାବ୍ ଅଛେ ବୋଲେ ଯିବ, ନାଇଁ ନା ବୋଲେ ନାଇଁ ଯେ। କାଁ ହେଲା ଯେ ଠିଆ ଉଠିଛେ ନା? ହେ, ହେ। ଯେନା ହୋ ମକର, ଆମେ ତ ମୁଲେ ମୁଲେ ନାଇଁ ଯାଉଁ ବୋଲୁଛୁ, ତୁମେ କାଁ ହେଲା ଯେ ଯିବ, ଯିବ ହଉଛ ବୋଲୁଛେଁ। ଏ, ହେ ବୁଢ଼ାଟାକେ ରହ କହେ ତୁମର ବହୁ ଯେ କେବେ ଛୁଆ ବା, ହେ ବୁଢ଼ା ତ ଗୋ, ଥରେ ଯଦି ଗ୍ରସ୍ତ କରି ଆଇବା ବୋଲେ ଆମେ 5 ବରଷ ତକ୍ ଖାଏସୁଁ। ଏନ୍ତା କାଁ? ଆରେ ଏ ପିଲା ନେ କାଣା ଅଛି ଯେ ଏ ପିଲା ନିକେ ଯିମୁ? ଏ ଗୁଟେ ବର୍ କଲେ ଫେଲ୍ ଏ। ଆଜକାଲ ତ ମାଇଝି ରଖଲେ ଚାରଟା ପାଞ୍ଚଟା, ଏ ଧାମସ୍ କେନେ ଦେଖବା ଚାଲିଛେ ନ। ଫେର୍ ନୂଆଟା ଗୁଟେ କରି ଲଗାଲେ ବୁଆ। ଯେ କରୁଥିଲେ କରୁଥୁ, ଆମେ ତ ଆମର ଗୁଟେ ଘରେ ରହେମୁ। Double sim. ଆମର ଡବଲ ଗୁଟେ ଲାଗ୍ସି ଗୋ ଆମରଟା। ଟ୍ରିବଲ କି ଚଉବଲ ହେଲାନ। ସେ ଘା ଗଲେ ସେ ଘା, ସେ ଘା ଗଲେ ଫେର୍ ସେ ଘା। ଏୟାରଟେଲ ଗଲେ ଭୋଡାଫୋନ ଅଛେ, ଭୋଡାଫୋନ ଗଲେ ଜିଓ ଅଛେ, ଜିଓ ଗଲେ ଏୟାରଟେଲ ଅଛେ। ହେ, ଏ ମାକର। କହ। ସେ ବାବୁ ଚାଲ କେତେଟେ କହିଛେ, ଚାଲ ଲୋ, ଘା ଚାଲ, ବୁଢ଼ାନ ନାଇଁ ରହ ରେ, ତୁମର କାମ କାର୍ଯ୍ୟ ନାଇଁ ହୁଏ ସିଧି। ଚାଲ ଯିମା। ତୁମେ ଯେତେ କହିଲେ ବି ଆମେ ନାଇଁ ଯାଉ, ତୁମେ ଯାଅ ଇନୁ। ବର୍ଷା ଫେଲ୍ ହେ। ମୂଲେ ନାଇଁ। ମୂଲେ ନାଇଁ ଯାଅ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ବୁଝେଇ ଦେ, କେନ୍ତା ବୁଝେଇ ଦେ। ହେଲା ଅସତୀ ନାଇଁ ହୁଏ? ସତୀ କେ ଯିବା ନାଇଁ, ଯେତ୍କି ପତି କଲେ। ଆରେ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ ଶୁନ୍। ହେ ରାଧା ଶୁନ୍, ହେ ବାଣୀ ଶୁନ୍। ଆମେ ନି ଶୁନ୍। ପୁରାଣ ରୀତି। ଏ, ଏଟା ଭଲ୍ କଥା କହୁଛନ୍, ନି କେଁ ଗୋ ମାମା? ବୁଆ, କାଁ ଖରାପ କଥା ବାହାରଲା? ନି କେଁ? ଖରାପ କଥା ନୁହେଁ, ସେ ଯେନ୍ତା ପୁରାଣ ଶାସ୍ତ୍ରରେ ଅଛେ, ସେଟା କୁହା ହଉଛେ। କାମ କର ନିଜେ। ଯେ ଇ ସବୁଦିନି କଥା କରୁଥିବା, ଏ ସେ ସତୀଟା ହେଇଥିବ। କେବେ ଅସତୀ ନାଇଁ ସେ। ନାଇଁ। ଆମେ ନାଇଁ କରି କରି ଆମେ ଅସତୀ ହେଇଛୁ କେନ୍ତା ସେ। ଟ୍ରାଏଲ ଟେ ମାର ଦେଖ ତୋର ମା। ହେ, ହେ, ଟିକେ ଟ୍ରାଏଲ ମାରି ରାଖ। ଆମେ ନାଇଁ ହୋ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ ଶୁନ୍। ଏ ରାଧା ଶୁନ୍, ଏ ବାଣୀ ଶୁନ୍, ପୁରାଣ ରୀତି। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏଟା ଭଲ୍ ନାଇଁ ଲାଗେ ତ। ହେଥିରେ ଭଲ୍ ନାଇଁ ପଡ଼େ। ହେଥିରେ ଭଲ୍ ନାଇଁ ପଡ଼େ, ଲସଲେଇ ଯାଏସି। ସେଥିରେ ଭଲ୍ ହେସି। ହେଥିରେ ଭଲ୍ ନାଇଁ ଲାଗେ, ତୁମର ସେଟା ଧର, ଆଜ୍ଞା ମାନେ କହୁଛନ୍। ହେଁ, ତୁମର ଢୋଲ୍ ଟି ପରେ ଯେନ୍ତା ହେସି, ମାନ୍ଦଲ ନାଇଁ ହୁଏ, ତ ଢୋଲ୍ ଟି ପରେ ସବୁ ହେସି ବୁଆ। ବଡ଼ଟାକେ। ହେଁ, ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଗଣେଶ, ଏ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ ଶୁନ୍, ହେ ରାଧା ଶୁନ୍, ହେ ବାଣୀ ଶୁନ୍, ପୁରାଣ ରୀତି। ଏ ମକର। ଓ। ଥିଲା ଗୁଟେ ଏନ୍ତା ଯୁବତୀ ମା, ଦିନକରେ ଗୁଟେ ପତି ଲୋ। ନାଇଁ, ନାଇଁ, ହେଟା କେନ୍ତା ହେଲା? ଇ ଦିନକ ଗୁଟେ ଗଏତା, ଦିନକ ଗୁଟେ ଗଏତା କରୁଛେ। ଆରେ ସତୀ ହେଇଛେ। ତାର ଚେସିସ୍ ଭଲ୍ ଅଛେ। ହେଁ। ବା, ଦିନକ ଗୁଟେ ଗଏତା କଲା ପରେ ହେଟା ପରେ ସତୀ। ଜୁନା ନାଇଁ ହେଇଥିବା ଗାଡ଼ି, ନୂଆ ହେଇଥିବା, ହେଥିଲାଗି ସବୁ ଲୋଡ। ଆରେ ମକର, ଓ। ଥିଲା ଗୁଟେ ଏନ୍ତା ଯୁବତୀ ମା, ଦିନକରେ ଗୁଟେ ପତି ଲୋ, ଦିନକରେ ଗୁଟେ ପତି। ଆର୍ ତାର୍ ନାଁ ନର୍ମଦା, ଆର୍ ରାମାୟଣର କଥା। ଏ ତାର୍ ନାମ ନର୍ମଦା, ଆର୍ ରାମାୟଣର କଥା। ଆର୍ 100 ପତି କରି ହେଲା ସେ ସତୀ ଲୋ ଶୁନ୍। 100 ପତି କରି ହେଲା ସେ ସତୀ ଲୋ ଶୁନ୍। ଏ ରାଧା ଶୁନ୍, ଏ ବାଣୀ ଶୁନ୍, ପୁରାଣ ରୀତି। ଏ ବା, ଗେଞ୍ଜା ନାଇଁ ପିନ୍ଧଲେ ବି ଯିବା। ଅଭ୍ୟାସ ହେଇଛେ। ଗେଞ୍ଜଲେ ବି ଯିବା ବୋଲେ। ଆଗୋ। ହଁ, ହଁ। ମୋର୍ ମକର ଘରେ ନାଇଁ ଯାଉଁ ବୋଲୁଛନ୍ ଗୋ। ନାଇଁ ଯା ବୋଲଛେ? ମା ଗୋ ମା। ନାଇଁ କଲେ ନାଇଁ ଯା ତ ବୋଲଛେ ରେ ଭାଇ ଖାଇ ମାନେ। ଆର୍ କାଁ କରି ମତେ ଏନ୍ତା କରି ପିଟୁଛ, ଗୁଲଗୁଲା କରୁଛ? ଆର୍ ତା ରାତି ବି କାଲେ ହେଇଛେ ଯେ କେନ୍ତା ହେବା ଏଟା? ଆର୍ ତୁମେ ଘଏତା କରବ ଯେ ତୁମକୁ କେଡ଼େ ସୁନ୍ଦର ଜଚେଇ ଦଉଛେ। ହଁ, ଆମେ ମୁଇଁ ଘଏତା କରମି କେଁ, ନାଇଁ ଆମେ କେଁ? ଘଏତା ନାଇଁ କରୁ ବୋଲୁଛେ, ତୁମେ କାଁ ଜଚେଇ ହେଇଛ ସେ? ଘଏତା ନାଇଁ କରୁ। ଆଜକାଲ ଘଏତା ନାଇଁ କଲେ କିଏ ଜିଉଁଛେ କାଁ ରେ? ଆମେ ନାଇଁ କରୁ ବୋଲୁଛେ, ଆମରଟା ନାଇଁ ଥିଲେ ସେ। ଇଟା ହଉଛେ ପରେ କଲି ଯୁଗ। କଲିକେ ଯଦି ଯୁଗବ ବୋଲେ ଶିଖାଏବ। ହଏ, ଚାଲ ଯିମା। ଆମକୁ ଯେତେ କହେଲେ ବି ଆମେ ନାଇଁ ଯାଉଁ, ତୁମେ ଯାଅ। ନାଇଁ ଯା। ଆଗୋ ଦୂତିକା ବୋଇଲେ, ଆରେ ଯାଉଛି ମୁଇଁ, ମୋ ବଳା ସଜନୀ ମାନିଲ ନାଇଁ। ଆଇ ଶୁଣି ରାଧିକା ନ ଦେଲେ ଉତ୍ତର, ଅଧା ବାଟେ ତତେ ବିଚୁଣ୍ଡାର ମାରିବା ବୁଢ଼ା ଟେଙ୍କର। ଆଗୋ ଦୂତୀ ପରବେଶ କୃଷ୍ଣ ପାଶର।